ແຕ່ງງານຫຼືຍັງ? ຍັງ. ຍັງ. ໂອ້ຍ ແມ່ມີສອງຜູ້ສາວເດ້. ດຽວໃຜສົນໃຈມາເປັນລູກເຂີຍແມ່ກໍມາເດ້. ດຽວຊິບໍ່ ເອົາລົງຊ່ອງລະລ້ານ ໄປລົດ ຄ່າດອງ ໂອ້ຍ ເມື່ອກີ້ຂຶ້ນແລ້ວ ຂຶ້ນແລ້ວ. ໂອ້ຍ ແມ່ຊິຂຶ້ນລາຄາໄວແທ້. ເມື່ອກີ້ບອກ 50 ລ້ານ ຕອນນີ້ຂຶ້ນ 200 ລ້ານແລ້ວ. 200-500 ລ້ານນີ້ຄືຕ້ອງໃຫ້ເລືອກນະ ວ່າຊິເອົາເອື້ອຍ ຫຼືເອົາຜູ້ນ້ອງເນາະ. 6 ເດືອນ. ໂດຍ. ໂອ້ ສົດໂດນເນາະ ສົດມາ 6 ເດືອນ. ມື້ນີ້ວັນສຳຄັນ ບໍ່ເຈີ ບໍ່ມີຜູ້ບ່າວເນາະ. ອໍ ມັກຜູ້ບ່າວແນວໃດເກາະ? ສະເປັກ ສະເປັກ. ຊົງເອ. ຊົງເອ. ໂອ້ຍ ຄືຊິຟ້ຽວແທ້. ເຮັດຫຍັງມັກຜູ້ບ່າວຊົງເອ? ມັກປາຕີ້. ຫຼືວ່າເຄີຍມີແຟນເກົ່າເປັນຊົງເອ? ໂດຍ. ອໍລະ ອໍ ຊົງເອຍັງໄງ? ຮະ? ຊົງເອຢ່າງອ້າຍລະ? ໂດຍ ຊົງເອ. ເລີ ໂອ້ຍ ຄືອ້າຍເລີຍ. ອ້າຍເພິ່ງຮູ້ວ່າຊົງອ້າຍເປັນຊົງເອ. ຊື່ນາ. ທຽບນ້ອງນາກໍງາມແທ້ນ້ອງນາ. ວັນກິດເມີນມາພາຜູ້ບ່າວມາຫຼິ້ນດ້ວຍລະ? ຮະ? ບໍ່ມີ. ໂອ້ຍ ຂີ່ລົດຊິງເປັນປະ? ດຽວພາໄປຂີ່ລົດຊິງ. ໂອ້ຍ ຜູ້ສາວຂີ່ເປັນ. ມື້ນີ້ວັນກິດເມີນ ວັນສຳຄັນເດ້ເນາະ ຜູ້ບ່າວໄປໃສໝົດເລີຍເນາະ ປ່ອຍນ້ອງນາເຫງົາຄົນດຽວ. ຍັງຮຽນບໍ່? 18 ອອກແລ້ວ. ອໍ 18 ກໍບໍ່ໄດ້ເຮັດຫຍັງເນາະ. ໝາຍເລກ 18. ນ້ອງນາມັກຜູ້ບ່າວແນວໃດອະ? ສະເປັກ ສະເປັກ. ອອກຕົວໃໝ່ເລີຍ ໝາຍເລກ 28. ສະເປັກມັກຜູ້ບ່າວສູງ 100 ເທົ່າໃດອະ? 8 ໝາຍເລກ 28 ໝາຍເລກ 28. ອໍ ແບບໃດກໍໄດ້ເນາະ. ມາຫຼິ້ນກັບໝູ່ເດ້ ສາມສາວນີ້ ບໍ່ທັນມີໃຜມີຜູ້ບ່າວເດ້ເນາະ ຍັງໂສດທັງສາມເລີຍ. ຜູ້ນີ້ງາມແທ້ຜູ້ນີ້. ສະບາຍດີຜູ້ສາວ. ໂອ້ຍ ບໍ່ຕ້ອງອາຍດອກ ສາມສາວນີ້. ມື້ນີ້ມື້ສຳຄັນເດ້ເນາະ ວັນກິດເມີນ. ຜູ້ບ່າວໄປໃສໝົດແລ້ວເນີ້ຍ ປ່ອຍຜູ້ສາວເຫງົາ. ມີແຕ່ສາວໂສດໆທັງນັ້ນ. ຜູ້ສາວນີ້ຊື່ຫຍັງ? ຂໍທຳຄວາມຮູ້ຈັກໜ່ອຍຊິ. ສາ. ຊື່ສາເນາະ. ສະບາຍດີນ້ອງສາ. ອໍ ມາໄດ້ຈັກເດືອນແລ້ວ? ໂສດໄດ້ 65 ຫຼືວ່າເລກ 65. 4-5 ເດືອນແລ້ວ. ອໍ ສະເປັກມັກຜູ້ບ່າວແນວໃດເກາະ? ແນວໃດກໍໄດ້. ອໍ ແນວໃດກໍໄດ້ເນາະ. ບໍ່ໄດ້ກ່ຽວທີ່ໜ້າຕາ. ບໍ່ໄດ້ກ່ຽວທີ່ໜ້າຕາ. ອໍ ຕ້ອງກ່ຽວຊິ. ໝາຍເລກ 65 ໝາຍເລກ 4. ອໍ ໝາຍເລກ ບໍ່ກ່ຽວເນາະ. ຊອບຄົນອາຍຸຫຼາຍບໍ່? ຊອບຄົນອາຍຸເທົ່າໃດເກາະ? ອາຍຸ ຊອບລຸ້ນໃຫຍ່ບໍ່? ລຸ້ນໃຫຍ່. ແມ່ນ. ກໍທຳມະດາ. ທຳມະດາ ມັນອາຍຸຈັກປີລະ? ກໍຕ້ອງ ປະມານ 20. ມື້ນີ້ຊິ ຫຼາຍດອກ ເຂົາເປັນຄົນຂີ້ຮ້າຍດອກ. ໂອ້ຍ ງາມຂະໜາດນີ້ ຂີ້ຮ້າຍຈັ່ງໃດລະ? ໂອ້ຍ ສາວງາມຂະໜາດນີ້ເນາະ. ມື້ນີ້ວັນກິດເມີນນີ້ເນາະ ດຽວມີຜູ້ບ່າວມາພາອອກເດດເລີຍ. ຢູ່ແຂວງໃດລະ? ອໍ ກາສິນ. ຊື່ຫຍັງ? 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 ຊື່ໝອກ. ຊື່ໝອກ. ງາມແທ້ ບໍ່ທັນມີແຟນເດ້ເນາະ. ໂສດ. ໂສດມາໄດ້ຈັກເດືອນແລ້ວ? 6 ເດືອນ. ໂດຍ. ໂອ້ ໂສດໂດນເນາະ ໂສດມາ 6 ເດືອນ. ມື້ນີ້ວັນສຳຄັນ ບໍ່ເຈີ ບໍ່ມີຜູ້ບ່າວເນາະ. ອໍ ມັກຜູ້ບ່າວແນວໃດເກາະ? ສະເປັກ ສະເປັກ. ຊົງເອ. ຊົງເອ. ໂອ້ຍ ຄືຊິຟ້ຽວແທ້. ເຮັດຫຍັງມັກຜູ້ບ່າວຊົງເອ? ມັກປາຕີ້. ຫຼືວ່າເຄີຍມີແຟນເກົ່າເປັນຊົງເອ? ໂດຍ. ອໍລະ ອໍ ຊົງເອຍັງໄງ? ຮະ? ຊົງເອຢ່າງອ້າຍລະ? ໂດຍ ຊົງເອ. ເລີ ໂອ້ຍ ຄືອ້າຍເລີຍ. ອ້າຍເພິ່ງຮູ້ວ່າຊົງອ້າຍເປັນຊົງເອ. ກໍມັກຜູ້ບ່າວສູງເນາະ ຕົວໃຫຍ່ແລ້ວກໍສູງເນາະ. ຕົວໃຫຍ່ສູງ. ມີແຮງຫຼາຍເດ້ ຜູ້ບ່າວສູງ. ມີຫຼາຍ. ມີແຮງຫຼາຍ. ງາມແທ້ຜູ້ຍິງນີ້ ມັກບ່າວຊົງເອ. ໂດຍ. ໂສດມາໄດ້ 4 ເດືອນແລ້ວເນາະ. 6. 6 ເດືອນ. ອອກມາຫຼິ້ນບ່ອຍປະ? ບໍ່. ລະ ດົນໆອອກເທື່ອ. ໂດຍ. ອໍ ມັນເດືອນໜຶ່ງອັນປະມານ ເດືອນໜຶ່ງອອກຫຼິ້ນຈັກເທື່ອ? ສອງ. ເດືອນໜຶ່ງອອກຫຼິ້ນສອງເທື່ອ. ໂດຍ. ອໍ ຜູ້ສາວຍັງໂສດເດ້ ງາມເນາະ. ຜູ້ສາວງາມ ງາມແບບນີ້ຢູ່ແຂວງຫຍັງ? ແຂວງສະຫວັນນະເຂດ. ສະຫວັນນະເຂດ. ໂອ້ຍ ຜູ້ສາວສະຫວັນນະເຂດງາມແທ້ເນາະ. ຄ່າດອງເທົ່າໃດ ຜູ້ສາວສະຫວັນນະເຂດ? ບໍ່ມີ. ຄ່າແຕ່ງ ຄ່າແຕ່ງ. ອໍ ສາວງາມເນາະ ມາຄູ່ເນາະ. ຜູ້ບ່າວໄປໃສໝົດແລ້ວ ປ່ອຍຜູ້ສາວເຫງົາຢູ່ຜູ້ດຽວເລີຍ. ຫາຜູ້ບ່າວເຂົ້າດາວເນາະ. ດຽວຄືນນີ້ມາເປັນແຟນອ້າຍດີກວ່າ. ຄືນນີ້ມາເປັນແຟນອ້າຍດີກວ່າ. ໄດ້ ໄດ້ ໄດ້ນະ. ຜູ້ສາວອອກໄດ້ ໄດ້. ກໍອ້າຍຍັງໂສດ ຍັງໂສດຄືກັນເນາະ. ອ້າຍກໍບໍ່ທັນມີແຟນເດ້. ອ້າຍກໍມາຜູ້ສາວເນາະ. ຜູ້ສາວອ້າຍໄປໃສ? ອ້າຍບໍ່ມີ ອ້າຍໂສດຕັ້ງແຕ່ເກີດ. ຈິງ. ແມ່ນອ້າຍມີເມຍແລ້ວ ບໍ່? ບໍ່ທັນມີດອກ ຍັງໂສດເນາະ ໂສດ 100% ເລີຍ. 100% ເລີຍຫວາ? ແມ່ນ. ຢາກເປັນເຂີຍລາວເນາະ ຢາກເປັນເຂີຍ ຢາກເປັນເຂີຍລາວຄັບ. ເອີ ວ່າເປັນ ເປັນເຂີຍລາວນີ້ຄືຕ້ອງມາຢູ່ລາວເລີຍ ໃຊ່ປະ? ຢູ່ໃສກໍໄດ້ ຢູ່ໃສກໍໄດ້ເນາະ. ຊິພາໄປຢູ່ໄທກໍໄດ້ເນາະ. ໄດ້. ອໍ ສວຍມາກເລີຍ. ໄປຫຼິ້ນໃສຕໍ່ເນີ້ຍ? ຊິເມືອແລ້ວ ຊິເມືອແລ້ວ. ໂດຍ. ອໍ ຢູ່ບ່ອນໃດຜູ້ສາວ? ໃກ້ກັບທະນາຄານພັດທະນາລາວ. ຜູ້ສາວມາລົດຫຍັງອະ? ອັນໃດກໍ? ນັ່ງລົດໃດມາຜູ້ສາວ? ຍັງເອົາ ມັນໄກໆນີ້. ອໍ ຄືຍ່າງມາຫຼິ້ນເລີຍ. ອໍ ເອົາໝູ່ລະ? ຮະ? ໝູ່ ໝູ່ບໍ່ເຫັນ. ເອົາ ນຶກວ່າໝູ່ ນຶກວ່າອັນນີ້ເປັນໝູ່. ອັນນີ້ອ້າຍ. ອໍ ນີ້ອ້າຍ. ໂດຍ. ອໍ ກໍຄືຍ່າງມາຫຼິ້ນເລີຍ. ໂດຍ. ອໍ ໄປຊື້ເຄື່ອງແລ້ວ. ອໍ ກໍດຽວກໍຍ່າງກັບບ້ານເລີຍ. ໂດຍ. ໂອ້ຍ ຊິຂະຫຍັນແທ້ເນາະຜູ້ສາວນີ້. ແລ້ວຈາກນີ້ຍ່າງເມືອບ່ອນຢູ່ປະມານຈັກຫຼັກເກາະ? ວິດໆນີ້ ວິດໆຮອດ. ອໍ ກໍປະມານ 2 ຫຼັກ. ໂດຍ. ອໍ ປະມານ 2 ກິໂລເນາະ. ໂດຍ. ດຽວອ້າຍມາສົ່ງ. ສະບາຍດີເອີຍ. ອັນນີ້ເອີຍຫຼືແມ່? ແມ່. ອໍ ແມ່ ແມ່ດູນີ້ດູໜຸ່ມແທ້. ນ້ອງຊານຄືງາມແທ້ ນ້ອງຊານ. ຜູ້ບ່າວໄປໃສແລ້ວ? ບໍ່ມີ ບໍ່ມີ. ໂອ້ຍ ງາມຂະໜາດນີ້ ຄືຫຼາຍບໍ່ມີແລ້ວ. ບໍ່ໄດ້ຈິງວ່າແມ່ ບໍ່ມີ. ບໍ່ມີ. ເຫຼີ? ຜູ້ບ່າວບໍ່ມັກ. ໂອ້ຍ ງາມຂະໜາດບໍ່ມັກ. ຖ້າເກີດ ຫຼາຍບໍ່ມີເພິ່ນມັກລູກເອີຍ. ອໍ ຖ້າເກີດລູກຢາກແຕ່ງນີ້ ຄ່າດອງເທົ່າໃດແມ່? ດຽວຖາມແມ່ດີກວ່າ. ຮະ? ຖ້າເກີດລູກຢາກແຕ່ງ ລູກຂອງແມ່ເນີ້ຍ ຄ່າດອງຕົກເທົ່າໃດອະ? ໄປຕົວະເຖາະ ລູກ ເອົ້າ ລູກບໍ່ມີ ລູກຖາມຈິງ. ລູກຍັງໂສດເນາະ ບໍ່ທັນມີເມຍເນາະ. ຄ່າດອງຕົກເທົ່າໃດແມ່? ເອົາຈິງ ເອົາຈິງແມ່ ເອົາຈິງ ເອົາຈິງ. ປະມານ ບໍ່ເອົາຄ່າດອງ. ບໍ່ຕ້ອງເອົາ. ໂອ້ ງາມຂະໜາດນີ້ ລູກແມ່ອີກ ເໝືອນນາງແບບເລີຍ. ອາຍຸຈັກປີເນາະ? 20. 20. ອໍ ງາມແທ້ ຫຸ່ນດີມາກເລີຍ. ສູງເທົ່າໃດເນີ້ຍ? 160. ລະໄປປະກວດນາງແບບເລີຍນະເນີ້ຍ. ໂອ້ ຜ່ານ ນະ ຜ່ານ. ບໍ່ໄດ້ເນາະ ຄືຫຼາຍ. ແມ່ຍັງໄມ່ຕອບລູກເລີຍ. ຄ່າດອງເທົ່າໃດ? ເອົາຈິງ ເອົາຈິງແມ່ ເອົາຈິງ. ກໍລອງໃຫ້ 10 ລ້ານ. ປະມານ 50 ລ້ານກີບ. ອໍ ແລ້ວກໍທອງປະມານຈັກແຫ່ງລະ? 2 ບາດ. ທອງ 2 ບາດ ແລ້ວກໍຕັງປະມານ 50 ລ້ານກີບ. ອໍ ແລ້ວຕ້ອງມາຢູ່ເຂີຍບໍ່ແມ່? ຮະ? ຈິງໆ ສົມມຸດວ່າລູກມາແຕ່ງກັບລູກແມ່ ແລ້ວກໍຢາກພາໄປໄທເນີ້ຍ ຊິແມ່ໃຫ້ໄປຢູ່ບໍ່ ຫຼືວ່າຕ້ອງຢູ່ເຂີຍທີ່ລາວ? ອໍ ແຕ່ງແລ້ວກໍຢາກຢູ່ພີ້ ແມ່ກໍຢາກຢູ່ນຳເນາະ. ອໍ ເນາະ ໄປໄທແລ້ວ. ອໍ ເນາະ ເອົາ ກໍຜົມກໍລູກເອົາແມ່ໄປຢູ່ດ້ວຍໄງ ໄປຢູ່ທີ່ໄທດ້ວຍກັນ ໄປເນາະ. ອໍ ໜຸ່ມໆ ຜູ້ໃດສົນໃຈລູກແມ່ກໍມາເລີຍ ຄ່າສິນສອດ 50 ລ້ານກີບ ທອງປະມານ 2 ແຫ່ງເນາະ 2 ແຫ່ງ ຫຼື 2 ບາດ ມັນກໍບໍ່ຫຼາຍເດ້ແມ່ ຄືຊິຖືກແທ້ ລູກແມ່ງາມຂະໜາດນີ້. ກໍພ້ອມເຫັນບໍ່? ຄົນອື່ນມັນຊິລຽກ 200-300 ລ້ານບໍ? ລູກແມ່ງາມແທ້ ລູກແມ່ງາມມາກ. 100 ລ້ານນັ້ນ ແມ່ເນາະ ຂຶ້ນດາວທຽມເລີຍ. ແມ່ຢູ່ຊົນເຜົ່າຫຍັງເກາະ? ແມ່ອະ ແມ່ຢູ່ແຂວງໃດ? ຊຽງຂວາງພຸ້ນແມ່. ອໍ ຊຽງຂວາງເນາະ. ສາວຊຽງຂວາງງາມແທ້. ເໝືອນລູກເຄິ່ງເກົາຫຼີເລີຍ ຜິວຂາວມາກເລີຍ. ຜິວລູກດຳດຳເລີຍເນີ້ຍ ແຕ່ລູກແມ່ຜິວຂາວມາກເລີຍເນີ້ຍ. ຂາວ ຂາວ ຜິວຂາວມາກເລີຍ. ເຫຼືອງ. ປາດ ລູກແມ່ ແມ່ທຳໄມໄດ້ລູກງາມແທ້ແມ່ນີ້. ແມ່ມີລູກສາວຈັກຄົນ? ແມ່ມີລູກສາວປະມານຈັກຄົນແມ່? ມີສອງຄົນ. ສອງຄົນ. ອໍ ຄົນນີ້ເປັນເອື້ອຍ ຫຼືເປັນຄົນນ້ອຍ? ເປັນລູກຫຼານລະ. ອໍ ກໍມີເອື້ອຍຄົນໜຶ່ງ. ຍັງເອື້ອຍຄົນໜຶ່ງ. ອໍ ເອື້ອຍແຕ່ງງານຫຼືຍັງ? ຍັງ. ຍັງ. ໂອ້ຍ ແມ່ມີສອງລູກສາວເດ້. ດຽວໃຜສົນໃຈມາເປັນລູກເຂີຍແມ່ກໍມາເດ້. ດຽວຊິບໍ່ ເອົາລອງ 200 ລ້ານ ໄປລົດ ຄ່າດອງ ເມື່ອກີ້ຂຶ້ນແລ້ວ ຂຶ້ນແລ້ວ. ໂອ້ຍ ແມ່ຊິຂຶ້ນລາຄາໄວແທ້. ເມື່ອກີ້ບອກ 50 ລ້ານ ຕອນນີ້ຂຶ້ນ 200 ລ້ານແລ້ວ. 200 ລ້ານນີ້ຄືຕ້ອງໃຫ້ເລືອກນະ ວ່າຊິເອົາເອື້ອຍ ຫຼືເອົາຜູ້ນ້ອງເນາະ. ໃສ່ມືກັນເດີ ຈະເອົາເອື້ອຍມັນມາແລ້ວ ນ້ອງແລ້ວ ເອົາເລືອກ. ອໍ ໂອ້ຍ ດີ 200 ລ້ານ ດຽວແຕ່ງຜູ້ນ້ອງລະງາມມາກເລີຍ ເໝືອນນາງແບບເລີຍ. ໂອ້ຍ ຜູ້ນ້ອງລະງາມແທ້ ຂຶ້ນ 200 ລ້ານແລ້ວ. ຖ້າເກີດໃຜແຕ່ງກໍມາເນາະ. ເອົາ ຖ້າເກີດລູກແຕ່ງ ລູກແມ່ລູກຢູ່ລາວເລີຍ ລູກບໍ່ໄປໄທແລ້ວ. ລູກກໍຢູ່. ຄັນຢູ່ລາວກໍແຕ່ງໂລດ. ລູກກໍມັກຢູ່ລາວເນາະ ດຽວລູກກໍຢູ່ເປັນເຂີຍລາວເລີຍ. ກໍຄືແມ່ມີລູກສາວໝົດເນາະ. ມີລູກຊາຍບໍ່ແມ່? ຊາຍຜູ້ໜຶ່ງ. ເອົາ ລູກຊາຍຜູ້ໜຶ່ງ. ລູກສາວສອງເນາະ. ຊາຍປົກເອົາເມຍແລ້ວ. ອໍ ຍັງສອງລູກສາວນີ້. ອໍ ມີຜູ້ມັກ ມີຜູ້ເລືອກເອົາ. ໂອ້ ຍາມນັ້ນມີຜູ້ມັກ. ລູກສາວຂອງແມ່ເລືອກຫຼືເປົ່າ? ສວຍມາກເລີຍລູກສາວຂອງແມ່ ງາມ ງາມ. ລູກສາວບໍ່ເລືອກ ອັນວ່າເພິ່ນເຈີລູກເອົາໂລດ. ຊອບແລ້ວ ຕອນນີ້ລູກຊອບລູກສາວຂອງແມ່ແລ້ວ ຕົກກະຫຼຸມລັກລູກຂອງແມ່ແລ້ວ. 200 ລ້ານ 200 ລ້ານນີ້ຄືເປັນຜູ້ນ້ອງເນາະ ຜູ້ເອື້ອຍປະມານ 50 ລ້ານລະ ໃຊ່ປະ? ກໍເມື່ອກີ້ບອກວ່າ 50 ລ້ານໄງ. ຜູ້ນ້ອງງາມ ແມ່ຂຶ້ນລາຄາແລ້ວ 200 ລ້ານ ຜູ້ເອື້ອຍ 50 ລ້ານ ຄຳທອງ 2 ບາດ. ນີ້ບັນຍາກາດເຢັນດີເນາະ ເຢັນດີ.